ܦܘܪܫܢܐ ܕܡܠܘܐܐ ܕܓܘܓܪܦܝܐ 12 ܣܦܪܝܐ. ܐܬܚ ܠܥܡܘܕܐ ܕܬܠܬܐ ܕܝܠܗ ܪܫܡܠܐ. ܦܐܫ ܡܘܝܕܥܐ ܪܫܡܠܐ ܡܢ ܟܪܟܝܢܘܬܐ، ܬܦܪܝܬܐ ܕܝܠܗ ܥܘܬܪܐ. ܡܐܝܟܐ ܦܠܝܛܐ ܗܘܐ ܥܘܬܪܐ، ܥܘܬܪܘܐ؟ ܝܠܗ ܦܠܝܛܐ ܡܢ ܦܘܠܚܢܐ ܥܒܝܪܐ، ܦܐܫ ܡܘܦܠܚܐ ܒܬܦܪܝܬܐ ܕܥܘܬܪܐ ܐܚܪܢܐ. ܥܘܬܪܐ ܦܠܝܛܐ ܡܢ ܦܘܠܚܢܐ ܥܒܝܪܐ، ܘܠܐ ܡܘܦܠܚܐ ܠܗ ܩܡ ܥܕܢܐ ܒܚܕ ܦܘܠܚܢܐ، ܘܦܐܫ ܡܘܦܠܚܐ ܒܬܦܪܝܬܐ ܕܥܘܬܪܐ ܐܚܪܢܐ، ܝܥܢܝ ܡܐܟ ܒܪܐ، ܡܐܟ ܕܘܪܬܐ. ܘܥܠ ܐܗܐ ܢܝܫܐ ܒܪܫܡܠܐ ܠܐ ܝܠܗ ܒܠܚܘܕ ܙܘܙ̈ܐ. ܐܝܡܢ ܕܐܡܪܚ ܪܫܡܠܐ، ܒܠܟܐ ܒܐܬܐ ܒܠܢ ܒܣ ܙܘܙ̈ܐ. ܐܠܐ ܗܘܐ ܠܗ ܦܪܫܬܐ ܒܝܢ ܬܪܝ ܐܕܫ̈ܐ ܡܢ ܪܫܡܠܐ. ܚܕ ܡܢܗ ܝܠܗ ܪܫܡܠܐ ܙܘܙܝܐ، ܝܐܡܪܝ ܠܗ، ܗܘ ܐܚܪܢܐ ܪܫܡܠܐ ܡܘܦܪܝܐ ܐܘ ܣܬܝܬܐ. ܪܫܡܠܐ ܩܕܡܝܐ، ܪܫܡܠܐ ܙܘܙܝܐ، النقدي ܝܐܡܪܝ ܠܗ، ܡܘܦܪܝܐ ܘܣܬܝܬܐ ܝܠܗ المنتج أو الثابت. ܕܐܬܚ ܠܗܘ ܩܕܡܝܐ، ܐܢ ܐܬܐ ܒܘܩܪܐ ܦܪܘܫ ܒܝܢ ܪܫܡܠܐ ܙܘܙܝܐ ܘܪܫܡܠܐ ܡܘܦܪܝܐ ܐܘ ܣܬܝܬܐ، ܐܢܐ ܝܠܗ شرح ܕܝܗ. ܪܫܡܠܐ ܙܘܙܝܐ ܐܘܐ ܝܠܗ، ܣܘܟܠܐ ܝܠܗ ܙܘܙ̈ܐ ܦܪܝܥܐ ܠܡܦܠܚܬܝܗܝ ܓܘ ܡܦܪܝܬܐ ܕܥܒܘܕ̈ܐ ܐܚܪ̈ܢܐ ܕܬܦܪܝܬܐ ܐܢܢܩܝܐ ܠܡܩܝܡܬܐ ܕܬܪܡܝܬܐ ܨܢܥܬܢܝܬܐ ܚܕܬܐ. ܝܠܗ ܙܘܙ̈ܐ ܦܪܝܥܐ ܠܡܦܠܚܬܝܗܝ، النقود المتوفرة، ܝܥܢܝ ܕܝܠܗ ܦܪܝܥܐ ܩܐ ܡܦܠܚܬܝܗܝ ܓܘ ܡܦܪܝܬܐ ܕܥܒܘܕ̈ܐ ܐܚܪ̈ܢܐ ܕܬܦܪܝܬܐ، ܥܒܘܕ̈ܐ ܐܚܪ̈ܢܐ ܕܬܦܪܝܬܐ ܕܝܠܗ ܐܢܢܩܝܐ ܠܡܩܝܡܬܐ ܕܬܪܡܝܬܐ ܨܢܥܬܢܝܬܐ ܚܕܬܐ. ܝܥܢܝ ܐܘ ܙܘܙܐ، ܪܫܡܠܐ ܙܘܙܐ، ܐܗܘ ܡܨܥܕܝܐ، ܒܘܣܝܛܐ ܕܝܗ ܟܐ ܦܪܥ ܥܒܘܕ̈ܐ ܐܚܪ̈ܢܐ ܕܬܦܪܝܬܐ. ܡܨܚ ܙܒܢܚ، ܐܘ ܡܨܚ ܡܝܬܚ ܥܒܘܕ̈ܐ ܐܚܪ̈ܢܐ ܕܬܦܪܝܬܐ ܕܝܠܗ ܐܢܢܩܝܐ ܠܡܩܝܡܬܐ ܕܬܪܡܝܬܐ ܨܢܥܬܢܝܬܐ ܚܕܬܐ. ܘܗܡ ܦܐܫ ܡܦܠܚܬܐ ܐܘ ܠܡܪܘܚܬܐ ܘܛܘܪܢܬܐ ܕܨܢܥܬܐ ܩܝܡܢܬܐ. ܠܐ ܒܣ ܝܡܨܚ ܡܝܬܚ ܥܒܘܕ̈ܐ ܐܚܪ̈ܢܐ ܘܙܒܢܚ ܥܒܘܕ̈ܐ ܐܚܪ̈ܢܐ ܕܬܦܪܝܬܐ، ܐܠܐ ܡܨܚ ܡܦܠܚܚ ܠܗ ܩܐ ܡܪܘܚܬܐ ܘܛܘܪܢܬܐ ܕܨܢܥܬܐ ܩܝܡܢܬܐ. ܐܘܐ ܝܗܘܐ ܪܫܡܠܐ ܙܘܙܝܐ. ܐܠܐ ܪܫܡܠܐ ܡܘܦܪܝܐ ܐܘ ܣܬܝܬܐ، ܣܘܟܠܐ ܡܐ ܝܠܗ؟ ܝܠܗ ܟܠܝܗܝ ܡܢܕܝܢ̈ܐ ܠܐ ܟܝܢܝ̈ܐ. ܟܠ ܡܢܕܝܢ̈ܐ ܠܐ ܟܝܢܝ̈ܐ، الأشياء غير الطبيعية. ܦܝܫܝ ܡܘܦܠܚܐ ܣܘܥܪܢܐܝܬ، ܦܝܫܝ ܡܘܦܠܚܐ فعلا، ܝܥܢܝ ܓܘ ܬܦܪܝܬܐ ܕܬܓܪ̈ܬܐ ܘܥܒܕܬܐ ܕܬܫܡܫܝ̈ܬܐ ܗܢܐ ܘܕܝܢ ܬܓܪ̈ܬܐ ܡܨܥܝ̈ܐ ܦܠܝܛܐ ܡܢ ܦܘܥܠܐ ܕܐܣܛܘܟܣܐ ܕܦܘܠܚܢܐ ܒܪܫܡܠܐ ܙܘܙܝܐ. ܘܚܒܫ، ܡܐ ܚܒܫ ܪܫܡܠܐ ܡܘܦܪܝܐ؟ ܝܥܢܝ ܡܢ ܕܐܡܪܚ ܪܫܡܠܐ ܡܘܦܪܝܐ ܚܒܫ ܐܢܐ: ܒܢܝܢܐ ܕܡܨܢܥ̈ܐ، ܘܐܣܢ̈ܐ، ܡܟܝܢ̈ܐ، ܘܫܒܝܠ̈ܐ ܕܡܫܢܝܬܐ. ܝܥܢܝ ܝܠܗ ܟܠ ܡܢܕܝܢ̈ܐ ܠܐ ܟܝܢܝ̈ܐ، لا طبيعي، ܦܝܫܝ ܡܘܦܠܚܐ ܣܘܥܪܢܐܝܬ فعلا ܓܘ ܬܦܪܝܬܐ، ܝܥܢܝ ܬܓܪ̈ܬܐ ܐܘ ܥܒܕܬܐ ܕܬܫܡܫܝ̈ܬܐ. ܝܥܢܝ ܐܝܡܢ ܕܐܡܪܚ ܠܗ ܝܠܗ ܬܓܪ̈ܬܐ ܡܨܥܝ̈ܐ وسطية، ܕܝܠܗ ܦܠܝܛܐ ܡܢ ܦܘܥܠܐ ܕܐܣܛܘܟܣܐ ܕܦܘܠܚܢܐ، من عناصر ܕܝܠܗ ܒܪܐ تفاعل، عناصر ܐܣܛܘܟܣܐ ܕܦܘܠܚܢܐ، عنصر ܕعمل ܦܘܠܚܢܐ، ܒܪܫܡܠܐ ܙܘܙܝܐ. ܘܚܒܫ ܐܢܐ ܡܢܕܝܢ̈ܐ ܝܠܗ ܒܢܝܢܐ ܕܡܨܢܥ̈ܐ، الأبنية، الآلات، ܐܣܢ̈ܐ ܘܡܟܝܢ̈ܐ، مكائن، ܘܫܒܝܠ̈ܐ ܕܡܫܢܝܬܐ، وسائط النقل. ܒܪܫܡܠܐ ܙܘܙܝܐ ܦܪܥ ܡܢ ܩܢܝܬܐ ܕܬܪܨܠܐ ܡܦܠܚܬܐ ܕܪܫܡܠܐ ܡܘܦܪܝܐ، ܐܠܐ ܦܘܪܫܢܐ ܒܝܢܬܝܗܝ، ܪܫܡܠܐ ܡܘܦܪܝܐ ܦܐܫ ܚܘܫܒܢܐ ܡܢ ܓܒܐ ܕܨܢܥܬܐ ܣܬܝܬܐ ܒܕܪܓܐ ܓܘܪܐ. ܝܥܢܝ يعتبر ثابت ܐܘܐ ܠܐܟܐ. ܐܝܐ ܐܢ ܕܐܬܚ ܒܐܡܪܚ ܡܐ ܝܠܗ ܦܘܪܫܢܐ ܒܝܢܬܝܗܝ، ܐܟܐ ܕܝܗ ܒܬܟܪܐ ܝܠܗ ܦܘܪܫܢܐ، ܐܟܐ ܒܫܩܠܚ، ܕܐܬܐ ܒܘܩܪܐ ܡܐ ܝܠܗ ܦܘܪܫܢܐ ܒܝܢ ܪܫܡܠܐ ܙܘܙܝܐ ܘܪܫܡܠܐ ܡܘܦܪܝܐ. ܪܫܡܠܐ ܡܘܦܪܝܐ، ܡܢܕܝ ܩܕܡܝܐ، ܦܐܫ ܚܘܫܒܢܐ ܡܢ ܓܒܐ ܕܨܢܥܬܐ ܣܬܝܬܐ. ܐܝܐ ܚܕ. ܦܐܫ ܚܘܫܒܢܐ ܣܬܝܬܐ ܒܕܪܓܐ ܓܘܪܐ. ܦܪܝܫܐܝܬ ܒܢܝܢ̈ܐ، ܡܟܝܢ̈ܐ ܓܘܪ̈ܐ. ܗܠܒܬ ܒܢܝܢܐ ܗܪ ܣܬܝܬܐ ܗܘܐ، ܡܟܝܢ̈ܐ ܓܘܪ̈ܐ، ܗܪ ܝܗܘܐ ܡܘܬܒܐ ܚܕ ܫܘܦܐ ܘܠܐ ܡܓܘܓܝ ܠܗܝ. ܐܠܐ ܐܢ ܡܫܢܝ ܠܗ ܡܨܢܥܐ ܚܕ ܡܢܕܝ ܐܚܪܢܐ ܠܗܝ. ܦܝܫܝ ܡܘܦܠܚܐ ܡܢ ܥܡܠܝܬ̈ܐ ܨܢܥܬܢܝ̈ܐ. ܕܬܪܝ، ܦܘܪܫܢܐ ܕܬܪܝ، ܛܝܡܐ ܝܗܘܐ ܥܠܝܐ، ܗܝ ܕܝܠܗ ܡܘܦܪܝܐ. ܩܝܡܐ ܕܝܗ ܪܡܬܐ ܝܠܗ ܣܒܒ ܟܡܐ ܕܗܘܐ ܡܦܪܘܥܐ ܒܝܕܐ، ܝܥܢܝ ܬܦܪܝܬܐ ܕܬܓܪܬܐ ܗܘܐ ܒܕܡ ܐܝܕܐ ܛܝܡܢܐ. ܐܘܐ ܝܠܗ ܪܫܡܠܐ ܡܘܦܪܝܐ. ܐܠܐ ܪܫܡܠܐ ܙܘܙܝܐ ܝܠܗ ܩܕܡܝܐ ܡܙܝܥܢܐ، متحرك ܝܠܗ ܡܣܒܒ ܙܘܙ̈ܐ ܝܠܗ، ܡܫܢܝ ܕܘܟܐ ܠܕܘܟܐ. ܘܕܬܪܝ، ܠܐ ܫܚܠܦ ܛܝܡܐ ܕܝܗ ܒܡܫܢܬܐ ܡܢ ܫܘܦܐ ܠܐܚܪܢܐ. ܐܝܟܐ ܕܗܘܐ، ܐܕܝܘܡ ܠܐܟܐ ܝܠܗ، ܣܦܪܐ ܒܚܕ ܡܕܝܢܬܐ ܐܚܪܬܐ، ܘܚܕ ܝܘܡܐ ܐܚܪܢܐ ܒܚܕ ܐܘܚܕܢܐ ܐܚܪܬܐ، ܛܝܡܐ ܕܝܗ ܠܐ ܡܫܚܠܦ. ܐܢܐ ܬܪܝ، ܡܢ ܟܠ ܚܕ ܡܢܬܐ ܬܪܝ ܦܘܪܫܢ̈ܐ ܡܚܕܕܐ. ܐܟܐ ܕܐܬܐ ܒܘܩܪܐ، ܒܘܩܪܐ، ܡܐ ܝܠܗ ܐܘ ܫܘܐܠܐ، ܡܐ ܝܠܗ ܦܘܪܫܢܐ ܐܘ ܦܪܘܫ ܒܝܢ ܙܘܙܐ ܐܘ ܪܫܡܠܐ ܡܘܦܪܝܐ ܘܪܫܡܠܐ ܙܘܙܝܐ. ܪܫܡܠܐ ܙܘܙܝܐ ܝܗܘܐ ܣܬܝܬܐ ܓܘ ܙܒܢܐ ܥܬܝܩܐ. ܓܘ ܙܒܢܐ ܡܨܥܝܐ ܗܠ ܫܘܪܝܐ ܕܙܒܢܐ ܚܕܬܐ. ܝܥܢܝ ܡܢ ܙܒܢܐ ܥܬܝܩܐ ܘܓܘ ܙܒܢܐ ܡܨܥܝܐ، العصور الوسطى، ܗܠ ܕܪܐ ܚܕܬܐ، ܙܒܢܐ ܚܕܬܐ، ܝܗܘܐ ܦܝܫܐ ܡܚܫܒܢܐ ܣܬܝܬܐ، ثابت ܗܘܐ. ܠܐܗܐ ܦܪܝܬܐ ܕܝܗ ܓܘ ܚܕ ܫܘܦܐ ܝܗܘܐ ܢܬܦܢܐ ܠܩܝܡܬܐ ܕܨܢܥܬܐ ܓܘܗ. ܝܥܢܝ ܙܘܙ̈ܐ ܦܝܫܐ ܒܚܕ ܫܘܦܐ. ܘܐܢ ܐܝܬ ܗܘܐ ܦܪܝܬܐ ܡܢ ܙܘܙ̈ܐ، ܒܬ ܗܘܐ ܗܘܐ ܚܕ ܙܘܥܦܐ، ܚܕ دافع، ܬܕܒܪܢ ثبتة ܐܘ جذب ܠܩܝܡܬܐ ܕܨܢܥܬܐ ܓܘܗ، ܕܒܪܝܐ ܗܘܐ ܨܢܥܬܐ ܓܘ ܕܗܝ ܦܢܝܬܐ. ܘܟܠ ܐܢܫܐ ܘܟܠ ܡܪܐ ܕܐܝܬ ܗܘܐ ܠܗ ܪܫܡܠܐ ܝܗܘܐ ܙܗܝܪܐ ܕܗܘܝܐ ܫܚܡܠܬܐ ܓܘ ܚܘܦܛܐ ܕܘܟܬܢܝܐ. ܝܥܢܝ ܝܗܘܐ حريص، ܢܛܪ ܗܘܐ ܩܕ ܗܘܝܐ ܫܚܡܠܬܐ ܙܘܙ̈ܐ ܓܘ ܚܘܦܛܐ ܕܘܟܬܢܝܐ ܕܗܘܐ ܩܡ ܥܝܢ̈ܐ ܘܕܝܩܘܬܐ. ܝܥܢܝ ܠܐ ܒܥܝܐ ܗܘܐ ܕܐܙܠ ܗܘܐ ܪܚܩܐ ܡܢܗ، ܐܘ ܕܠܐ ܗܘܐ ܗܘ ܥܒܝܕܐ ܚܝܪܘܬܐ ܐܠܗ، ܐܘ ܕܝܩܘܬܐ، ܝܥܢܝ ܕܗܘܐ مراقب ܬܚܘ ܥܝܢ̈ܐ. ܒܨܪ ܠܗ ܪܒܐ ܢܛܦܘܬܐ ܕܪܫܡܠܐ ܙܘܙܝܐ، ܐܝܟ ܥܒܘܕܐ ܫܘܦܝܐ ܡܢ ܡܕܝ ܘܐܠܗ ܡܢ ܩܕܡܝܬܐ. ܒܬ ܡܕܪܬ ܗܠܒܬ ܛܘܪܐ ܓܘ ܡܫܢܬܐ ܕܙܘܙ̈ܐ، ܒܐܘܪܚܐ ܕܬܟܢܘܠܘܓܝܐ، ܘܒܟܪܬܬ̈ܐ ܘܒܐܚܪ̈ܢܐ. ܐܕܝܘܡ ܝܘܡܐ ܒܬܪ ܕܨܪ ܠܗ ܐܘܚܕܢܘܬܐ ܒܬܒܝܠ، ܥܡ ܚܕܕܐ ܒܫܒܝܠܐ ܚܕܬܐ ܕܡܘܝܬ̈ܐ، وسائل اتصال ܚܕܬܐ ܒܪܐ ܠܗ ܓܘ ܬܒܝܠ. ܒܬܪ ܕܦܪܐ ܠܗ ܡܢ ܩܢܝܬܐ ܕܬܪܡܝܬܐ، ܨܢܥܬܢܝ̈ܐ ܡܪܐ ܓܘܪ̈ܐ ܣܢܩܝ ܠܫܚܡܠܬܝܗܝ. ܝܥܢܝ ܒܪܐ ܠܗ ܪܒܐ ܙܘܙ̈ܐ ܓܒܝܗܝ، ܩܢܝܬܐ، أرباح، ܐܝܡܢ ܕܩܡ ܠܗܝ ܕܒܪܐ ܠܗܝ مشاريع ܬܪܡܝܬܐ ܨܢܥܬܢܝ̈ܐ ܓܘܪ̈ܐ. ܒܬܪ ܕܦܝܫ ܠܗ ܫܩܠ ܝܗܒܠܬܐ ܒܐܘܪܚܐ، ܝܥܢܝ تعامل ܕܙܘܙ̈ܐ، ܦܝܫ ܠܗ ܒܐܘܪܚܐ ܕܒܢܟ̈ܐ. ܐܘܪܚܐ ܕܒܢܟ̈ܐ، ܕܦܪܛ ܠܗܝ ܒܢܝܢ̈ܐ ܕܒܢܟ̈ܐ. ܘܗܕܟ ܦܝܫ ܠܗ ܪܫܡܠܐ ܙܘܙܝܐ ܫܚܠܐ ܓܪܝܐ ܨܘܒ ܪܘܟܢܐ، ܪܘܟܢܐ ܡܢ ܟܠ ܪܘܟܢܐ ܡܢ ܪܘܟܢܐ ܕܬܒܝܠ ܡܫܘܚܐ ܓܘܗ ܩܢܝܬܐ ܥܪܒܢܬܐ، ܝܥܢܝ ܡܨܝ ܡܫܚܠܦܝ ܠܗ ܐܘ ܡܫܢܝ ܠܗ، ܒܚܠܛܐ ܡܫܢܝ ܠܗ ܙܘܙ̈ܐ ܠܟܠ ܕܘܟܬܐ ܡܢ ܕܘܟܬܐ ܓܘ ܬܒܝܠ. ܕܐܝܬ ܓܘܗ ܩܢܝܬܐ ܥܪܒܢܬܐ، ܝܥܢܝ ܐܝܬ ܓܘܗ ربح. ܐܘ ܝܬܝܒܐ ܒܫܘܦܐ، ܡܫܢܐ ܠܗ ܫܘܦܐ ܒܐܘܪܚܐ ܕܒܢܟ̈ܐ ܠܚܕ ܐܘܚܕܢܐ ܐܚܪܬܐ، ܡܦܠܚ ܠܗ ܓܘ مصنع، ܓܘ ܚܕ ܒܢܝܢܐ، ܓܘ ܚܕ ܬܦܪܝܬܐ، ܒܣ ܕܝܕܥ ܐܝܬ ܓܘܗ ܩܢܝܬܐ ܥܪܒܢܬܐ، ܝܥܢܝ ܐܝܬ مضمون ܓܘܗ، ربح مضمون. ܥܡ ܕܐܗܐ، ܘܠܐ ܚܙܝܬܐ ܕܪܫܡܠܐ ܙܘܙܝܐ ܩܡ ܐܝܕܐ ܠܐ ܝܠܗ ܣܚܝܐ، ܝܥܢܝ ܠܐ ܝܠܗ ܗܪ ܘܗܪ مطلق، ܐܠܐ ܝܠܗ ܬܚܒܝܠܐ، ܝܠܗ محدد ܓܘ ܚܕܟܡܐ ܥܒܕ̈ܐ. ܐܘ ܙܘܙܐ ܠܐ ܝܠܗ ܣܚܝܐ، ܠܐ ܝܠܗ مطلق، ܐܠܐ ܡܬܚܒܐ ܝܠܗ، محدد ܝܠܗ، ܣܒܒ ܬܥܒܕܝ ܠܗ ܐܘ ܡܬܚܒܝ ܠܗ ܚܕܟܡܐ ܥܒܕ̈ܐ، ܡܢܝܗܝ ܕܝܩܘܬܐ ܬܒܝܠܝܬܐ، ܝܥܢܝ الرقابة الدولية، ܣܒܒ ܟܕ ܡܬܒܝ ܝܬܝܪ ܐܘܚܕܢܘܬܐ ܕܬܒܝܠ ܥܘܪܩܠܐ ܩܡ ܦܠܛܬܐ ܕܡܠܐ ܠܒܪ ܬܚܘܒܐ. ܠܐ ܒܥܝ ܪܒܐ ܕܦܠܛܝ ܙܘܙ̈ܐ ܒܪܝܐ ܬܚܘܒܐ ܕܝܗ، ܫܒܘܩ ܡܢ ܐܣܛܘܟܣܐ ܕܩܢܛܝܘܬܐ ܕܠܐ ܗܘܝ ܥܡܠܝܬܐ. ܝܥܢܝ ܕܗܘܐ أخطار ܓܘܗ ܡܢ ܓܢܒܐ ܘܡܢܕܝ ܐܚܪܢܐ. ܪܫܡܠܐ ܙܘܙܝܐ ܢܘܟܪܝܐ ܠܐ ܡܫܢܐ ܐܦ ܚܕܐ ܐܘܚܕܢܘܬܐ ܐܠܐ ܐܢ ܫܪܪ ܠܗ ܡܢ ܦܚܡܘܬܐ ܕܩܢܝܬܐ ܕܩܢܝ ܥܠܗ. ܐܦ ܡܬܚܝܒܢܘܬܐ ܥܠ ܫܠܝܘܬܐ ܕܝܟܢܘܬܐ ܣܝܣܝܬܐ ܘܐܩܢܘܡܝܬܐ ܓܘܢܝܬܐ ܒܐܘܐ ܐܘܚܕܢܐ. ܝܥܢܝ ܐܘ ܕܒܥܐ ܢܘܟܪܝܐ ܐܘ أجنبي ܒܥܐ ܕܥܒܕ ܫܘܚܡܢܐ استثمار ܙܘܙ̈ܐ ܕܝܗ ܓܘ ܚܕ ܐܘܚܕܢܐ، ܠܐ ܡܫܢܐ ܠܗ ܠܐ ܐܘܚܕܢܐ ܐܠܐ ܐܢ ܝܕܥ، ܐܢ ܡܫܪܪ متأكد ܡܢ ܦܚܡܘܬܐ ܕܩܢܝܬܐ ܕܝܗ، نسبة الأرباح ܫܩܠ ܠܗ. ܘܡܢܕܝ ܐܚܪܢܐ ܬܕ ܗܘܐ مطمئن، ܡܬܚܝܒܢܐ ܥܠ ܫܠܝܘܬܐ ܕܝܟܢܘܬܐ ܣܝܣܝܬܐ، ܕܗܘܐ استقرار ܓܘ وضع سياسي واقتصادي ܓܘ ܕܐܘ ܐܘܚܕܢܐ. ܫܠܝܘܬܐ، ܐܝܟܢܝܘܬܐ ܣܝܣܝܬܐ ܘܩܢܘܝܬܐ. ܝܥܢܝ ܐܢ ܠܐ ܡܐܟܕ ܡܢ ܕܐܢܝ ܬܪܝ ܡܢܕܝܢ̈ܐ، ܩܢܝܬܐ ܒܚܡܘܬܐ ܕܩܢܝܬܐ، ܐܘ ܕܬܪܝ، ܫܠܝܘܬܐ ܕܐܝܟܢܝܘܬܐ ܣܝܣܝܬܐ ܘܩܢܘܝܬܐ ܓܘ ܕܐܘ ܐܘܚܕܢܐ. ܐܝ ܒܝܢܐ ܒܬ ܦܠܚ، ܙܘܙ̈ܐ ܕܝܗ ܡܝܬܐ ܠܗ ܦܠܚ ܓܘ ܕܐܘ ܐܘܚܕܢܐ. ܡܕܒܪ ܫܡܠܐ ܢܘܟܪܝܐ ܠܐ ܦܐܫ ܡܘܫܟܚܐ ܓܘ ܫܘܚܡܠܐ ܟܠ ܡܪܗܛܐ ܨܢܥܬܢܝܐ ܒܚܕܘܢܬܐ ܡܬܪܘܝܢܐ. ܐܘ ܡܪ ܙܘܙܐ ܕܬܪ ܫܡܠܐ، ܕܐܡܪܚ ܢܘܟܪܝܐ، ܠܐ ܒܥܝܬ ܡܦܠܚ ܠܗ ܙܘܙ̈ܐ ܕܝܗ ܓܘ، ܠܐ ܒܥܝܬ ܡܫܚܬܐ ܐܘ ܡܘܚܫܚ ܠܗ، ܠܐ ܒܥܝܬ ܡܚܫܚ ܠܗ. ܝܥܢܝ لا يفضل ܐܢ ܡܦܠܚ ܠܗ ܙܘܙ̈ܐ ܕܝܗ ܓܘ ܡܪܗܛܐ ܨܢܥܬܢܝܐ ܒܚܕܘܢܬܐ ܡܬܪܘܝܢܐ. ܠܐ ܒܥܝܬ ܡܩܡ ܡܨܢܥ̈ܐ، ܡܥܡܠ̈ܐ ܓܘ ܕܐܢܝ ܚܕܘܢܬܐ ܡܬܪܘܝܢܐ. ܐܠܐ ܦܝܫܝ ܡܘܚܫܚܐ ܓܘ ܡܪܗܛܐ ܡܬܚܒ̈ܐ، ܐܝ ܚܕܟܡܐ ܡܪܗܛܐ ܬܡܐ، ܡܣܒܒ ܒܬ ܒܥܝܬ ܩܢܐ ܓܠܕܐ ܘܩܢܝܬܐ ܕܝܗ ܗܘܐ ܕܐܟܝ ܐܡܪܢ ܥܪܝܒܐ، مضمون. ܐܝܟ ܡܦܠܛܐ ܕܟܬܐ ܘܡܬܪܨܬܐ ܕܒܢܟ̈ܐ ܘܫܘܬܦܘܝܬ̈ܐ ܬܓܪ̈ܝܐ ܘܫܘܬܐܣ̈ܐ ܕܡܡܬܝܢܘܬܐ. ܓܘ ܕܐܢܐ، ܝܥܢܝ ܓܓܠܐ، ܐܟܐ ܐܝܕܪܐ ܠܗ ܙܘܙ̈ܐ ܡܦܠܚ ܠܗ. ܦܠܛܐ ܕܟܬܐ، ܝܥܢܝ استخراج الخامات، ܐܘ ܡܬܪܨܬܐ ܕܒܢܟ̈ܐ، ܐܘ ܫܘܬܦܘܝܬ̈ܐ ܬܓܪ̈ܝܐ، شركات تجارية، ܘܡܢܕܝ ܐܚܪܢܐ ܝܠܗ ܫܘܬܐܣ̈ܐ ܕܡܡܬܝܢܘܬܐ، مؤسسات التأمين. ܓܘ ܕܐܢܝ ܡܬܒܝ ܠܗ ܙܘܙ̈ܐ ܡܣܒܒ ܕܐܝܬ ܓܘܗ ܩܢܝܢܐ، ܩܢܝܬܐ ܪܒܐ. ܦܬ ܡܐ ܕܥܒܪ ܐܝܡܢ ܕܐܡܪܚ ܦܪܝܘܬܐ ܕܪܫܡܠܐ ܙܘܙܝܐ، ܒܚܕܐ ܚܕܢܘܬܐ ܒܪܝܐ ܕܗܘܝܐ ܚܕ ܡܢ ܐܣܛܘܟܣ̈ܐ ܐܣܝ̈ܐ ܠܩܝܡܬܐ ܕܨܢܥܬܐ، ܐܘ ܒܩܐܡ. ܝܥܢܝ ܗܘܐ ܦܪܝܐ ܪܫܡܠܐ، ܒܗܝ ܕܘܟܬܐ ܡܨܝܐ ܩܝܡܐ ܨܢܥܬܐ. ܐܦ ܒܨܪܬܐ ܝܠܗ ܡܢ ܐܢܢܩܝܐ ܕܥܪܩܠܐ ܐܣܝܐ ܠܒܪܝܬܐ ܕܚܘܦܛܐ ܨܢܥܬܢܝܐ ܛܘܘܪܐ ܦܪܝܫܐ ܓܘ ܕܘܢܬܐ ܡܬܪܘܝܢܐ. ܚܕܘܢܬܐ ܡܬܪܘܝܢܐ ܒܥܝܬ ܕܩܝܡܝ، ܕܒܪܝ ܚܕ ܚܘܦܛܐ ܨܢܥܬܢܝܐ ܓܘ ܐܬܪܐ ܕܝܢ، ܒܥܝܐ ܐܝܟܢܝܘܬܐ، ܓܪܓ ܒܐܡܪܐ ܠܐܟܐ، ܪܚܩܢܝ ܥܪܩܠܐ ܐܣܝܐ، ܐܘ ܡܪܚܩܝ ܠܗ ܐܢܝ ܥܪܩܠܐ، ܐܘ ܡܦܫܛܝ ܠܗ ܐܘܪܚܐ ܕܐܬܐ ܪܫܡܠܐ ܢܘܟܪܝܐ ܕܦܠܚ ܓܘ ܕܐܘ ܐܘܚܕܢܐ. ܠܐ ܕܪܝ ܥܪܩܠܐ ܓܘܗ، ضرائب ܘܡܢܕܝ ܐܚܪܢܐ. ܐܝܟ ܕܐܟܝ ܐܡܪ ܠܝ ܙܦܝܬܐ ܢܘܟܪܝܐ ܡܥܒܕܢܘܬܐ ܡܪܝܡܢ̈ܐ، ܒܬܪ ܗܕܟ ܒܬ ܚܙܚ ܠܗ ܐܢܐ. ܙܦܝܬܐ ܢܘܟܪܝܐ، قروض، ܝܥܢܝ، ܕܝ ܫܩܠܝ ܠܗ ܐܢܐ ܚܕܢܘܬܐ ܡܬܪܘܝܢܐ، ܐܝܬ ܠܗ ܚܕ ܡܥܒܕܢܘܬܐ ܡܪܝܡܢ̈ܐ، ܝܥܢܝ سلبية تمام، ܣܒܒ ܝ ܫܩܠܝ ܐܝܟ ܛܘܦܣܐ ܪܒܐ ܝܘܬܪܢܐ، ܪܒܐ فايدة ܫܩܠܝ ܡܢܝܗܝ ܪܫ ܕܐܢܐ ܐܬܪ̈ܘܬܐ. ܘܕܪܝ ܫܪܛܐ ܪܒܐ ܩܕ ܝܗܒܝ ܠܗ ܐܢܐ ܙܦܝܬܐ ܘܐܢܐ قروض. ܪܫܡܠܐ ܣܬܝܬܐ ܐܘ ܡܦܪܝܐ ܛܐܠ ܓܪܐ ܐܣܝܐ ܓܘ ܢܬܦܬܐ ܕܨܢܥܝܬ̈ܐ ܦܪ̈ܝܫܐ. تمام؟ ܠܩܝܡܬܐ ܥܠ ܡܦܪܝܢܘܝܬ̈ܐ ܬܪܝܢ̈ܐ ܕܐܢܝ ܡܨܢܥ̈ܐ، ܐܘ ܠܡܦܪܝܬܐ ܕܐܝܕܬ̈ܐ ܦܠܘܚܝ̈ܐ. ܪܫܡܠܐ ܣܬܝܬܐ ܕܐܟܝ ܐܡܪܢ ܝܠܗ ܒܢܝܢܐ، ܡܟܝܢܐ، ܐܣܢܐ، ܐܢܐ ܐܢ ܛܐܠ ܓܪܐ ܓܘ ܢܬܦܬܐ ܓܘ ܕܐܬܐ جذب ܐܢܐ ܨܢܥܝܬ̈ܐ ܡܫܘܚܠܦ̈ܐ. تمام؟ ܣܒܒ ܝ ܩܝܡܐ ܐܢܐ ܨܢܥܝܬ̈ܐ ܥܠ ܡܦܪܝܢܘܬܐ ܬܪܝܢܬܐ، المنتجات الثانوية ܕܐܢܐ ܡܨܢܥ̈ܐ، ܐܘ ܠܡܦܪܝܬܐ ܕܐܝܕܬ̈ܐ ܦܠܘܚܝ̈ܐ. ܡܝܬܝ ܐܢܝ ܐܝܕܬ̈ܐ، خبرة ܕܝܗܝ، ܐܝܕܬ̈ܐ ܕܝܗܝ، ܕܐܢܝ ܐܝܕܬ̈ܐ ܦܠܘܚܝ̈ܐ. ܐܦ ܡܨܢܥ̈ܐ ܕܒܨܪܝ ܨܢܥܝܬ̈ܐ ܓܘܝܗܝ. ܚܕܟܡܐ ܕܘܟܢ̈ܐ ܘܚܕܟܡܐ ܐܘܚܕܢܘܬܐ، ܨܢܥܝܬ̈ܐ ܐܘ مصانع، ܝ ܒܪܐ ܒܨܪܐ ܓܘ ܬܦܪܝܬܐ ܕܝܗܝ، ܡܦܪܝܢܘܬܐ ܕܝܗܝ، ܠܚܕܟܡܐ ܥܠܬ̈ܐ. ܐܘ ܐܢܝ ܕܟܠܝ ܡܢ ܦܘܠܚܢܐ ܒܬܪ ܦܪܩܬܐ ܕܐܝܟܢܝܘܬܐ، ܥܪܝܨܐ، ܩܪܒܐ ܩܐ ܛܘܦܣܐ. ܝܥܢܝ ܕܐܟܝ ܝ ܟܠܝ ܡܢ ܦܘܠܚܢܐ ܕܝܗܝ ܒܬܪ ܡܐ ܦܪܩ ܠܗ ܐܝܟܢܝܘܬܐ ܕܝܗ ܥܪܝܨܐ ܓܘ ܡܩܪܒܐ مثلا. ܒܪܐ ܗܘܐ ܠܗ ܫܪܐ معمل ܟܠܐ ܠܗ ܡܢ ܦܘܠܚܢܐ ܕܝܗ. ܕܘܙ ܒܟܠܝ ܡܢ ܦܘܠܚܢܐ ܕܝܗ، ܐܠܐ ܠܐ ܦܝܫܝ ܬܠܝܚܐ ܡܙܘܒܢ̈ܐ ܦܝܫܢܝ̈ܐ. ܠܐ ܦܝܫܝ أنقاض ܕܝܗ ܐܘ ܠܐ ܦܝܫܝ ܡܙܘܒܢ̈ܐ ܒܢܝܢܐ ܕܝܗܝ، ܐܠܐ ܐܢܝ ܐܬܝ ܨܢܥܝܬ̈ܐ ܒܪܝܐ ܕܗܘܝ ܕܡܝܢ̈ܐ، ܒܬܪ ܡܐ ܕܐܡܪܢ ܕܐܙܠܝ ܐܢܐ ܐܝܟܢܝܘܬܐ ܕܝܠܗ ܩܪܒܐ ܟܠܐ ܠܗ، ܩܪܒܐ ܒܬ ܕܪܝ ܚܕܐ ܓܗܐ ܐܚܪܬܐ ܡܨܢܥܐ ܠܦܘܠܚܢܐ، ܒܠܟܐ ܒܐܬܝ ܨܢܥܝܬ̈ܐ ܗܪ ܕܡܝܢ̈ܐ ܕܗܘܝ ܠܡܨܢܥܐ ܩܕܡܝܐ، ܐܘ ܢܬܦܝ ܠܗ ܝܘܬܪܢܐ ܕܐܝܬܘܬܝܗܝ. ܐܡܪܐ ܠܐܟܐ، ܐܘ الفائدة ܡܢ ܕܝܠܗ ܒܢܝܐ ܐܟܐ، ܗܪ، ܝܥܢܝ ܐܝܬ ܒܗ ܚܕ ܝܘܬܪܢܐ. ܕܘܟܬܐ ܕܝܗܝ ܒܥܒܕܝ ܠܗ ܢܬܦܬܐ، ܝܥܢܝ ܚܕ جذب. ܐܘ ܢܬܦܝ ܠܗ ܥܒܘܕ̈ܐ ܐܚܪ̈ܢܐ، ܐܝܟ ܝܕܥܬܐ ܕܐܝܕܐ ܦܠܘܚܝܬܐ، ܐܘ ܫܘܩܐ، ܡܣܒܒ ܒܐܡܪܚ ܝܕܥܬܐ، خبرة ܕܐܝܕܐ ܦܠܘܚܝܬܐ ܗܪ موجود ܝܠܗ، ܘܐܘ ܫܘܩܐ ܗܪ موجود ܝܠܗ ܬܡܐ. ܡܢ ܗܕܟ، ܝܥܢܝ، ܦܝܫܐ ܐܝܐ ܦܢܝܬܐ ܢܛܪܬܐ ܥܠ ܐܢܢܩܝܘܬܐ ܕܝܗ ܡܢ ܟܪ ܕܝܠܗ ܩܢܛܪܘܢ ܨܢܥܬܢܝܐ. ܝܥܢܝ معمل ܗܪ ܕܥܪ ܡܢ ܩܕܡܝܬܐ ܦܠܚ ܒܠܟܐ ܒܨܦܝܝ، ܒܬܪ ܡܐ ܕܚܠܨܝ ܐܢܐ ܐܝܟܢܝܘܬ̈ܐ ܠܐ ܛܒ̈ܐ. ܡܐܟ ܕܝܠܗ ܟܘܦܢܝܬܐ ܕܠܢܟܫܐܝܪ، ܓܘ ܒܪܝܛܢܝܐ، ܟܕ ܫܘܚܠܦ ܠܗܝ ܡܢ ܨܢܥܝܬ̈ܐ ܕܙܩܘܪ̈ܐ، ܟܬܢܝ̈ܐ، ܠܨܢܥܝܬ̈ܐ ܐܚܪ̈ܢܐ، ܐܝܟ ܨܢܥܝܬ̈ܐ ܟܗܪܒܝ̈ܐ. ܩܡ ܩܪܒܐ ܒܠܟܐ، ܐܘ ܩܡ ܐܝܟܢܝܘܬ̈ܐ ܠܐ ܚܫܝܚ̈ܐ ܗܘܝ ܗܘܘ، ܗܘܝ ܗܘܘ ܐܢܐ مصنع ܓܘ ܠܢܟܫܐܝܪ ܓܘ ܒܪܝܛܢܝܐ، ܡܬܪܣܝ ܗܘܘ ܓܘܗ ܙܩܘܪ̈ܐ ܟܬܢܝ̈ܐ، منسوجات قطنية. ܒܬܪ ܗܕܟ ܡܫܘܚܠܦ ܠܗ ܟܡ ܥܒܕܝ ܠܗ ܐܢܐ مصنع ܨܢܥܝܬ̈ܐ ܟܗܪܒܝ̈ܐ. ܥܒܘܕܐ ܐܚܪܢܐ ܘܥܡܘܠܐ ܐܚܪܢܐ ܠܩܝܡܬܐ ܕܨܢܥܬܐ ܝܠܗ ܫܘܩܐ. ܦܐܫ ܡܘܝܕܥܐ ܫܘܩܐ، ܐܘ ܡܝܕܥܬܐ ܕܝܗ ܝܠܗ ܫܘܦܐ ܠܙܒܢܬܐ ܘܙܒܢܬܐ، مكان بيع وشراء. ܡܐ ܙܒܢܝ ܘܙܒܢܝ ܓܘܝܗܝ؟ ܗܘܠܐ ܩܕܡܝܐ، ܗܘܠܐ ܦܠܓܐ ܡܬܘܪܣܐ، ܡܦܪܝܢܝܬ̈ܐ ܡܛܝܒ̈ܐ ܕܬܪܣܬܐ. ܦܝܫܝ ܡܙܒܢܐ ܐܢܐ ܡܢܕܝܢ̈ܐ ܓܘ مواد أولية، ܝܢ مواد نصف مصنعة، ܝܢ منتجات جاهزة. ܐܝܡܢ ܕܝܘܚ ܒܐܡܪܐ ܫܘܩܐ، ܒܡܐ، ܝܥܢܝ ܢܝܫܐ ܕܝܗ ܝܠܗ ܟܢܘܫܝܐ ܒܪܢܫܝܐ، مجتمع بشري، ܐܘ ܨܢܥܝܬ̈ܐ ܩܝܡܝ ܒܬܪܣܬܐ ܕܬܦܪܝܬ̈ܐ ܦܠܓܐ ܡܬܘܪܣܐ، ܒܬܪܣܬܐ ܕܬܦܪܝܬ̈ܐ ܬܪܝܢܝ̈ܐ، المنتجات العرضية ܒܐܡܪܚ ܠܗ ثانوية، ܐܘ ܬܘܣܦܝܬ̈ܐ ܦܠܝܛ̈ܐ ܡܢ ܥܡܠܝܬ̈ܐ ܕܬܦܪܝܬܐ ܪܫܝܬܐ، ܐܘ ܢܗܘܐ فضلات ܕܦܠܛܝ ܡܢ ܣܥܪ̈ܢܬܐ ܡܢ ܥܡܠܝܬ̈ܐ ܕܬܦܪܝܬܐ ܪܫܝܬܐ. ܘܫܘܩܐ ܐܘ ܗܠ ܐܟܐ ܡܝܕܥܬܐ ܕܫܘܩܐ. ܘعادة ܫܘܩܐ ܢܗܘܐ ܐܡܐ ܕܘܟܬܢܝܐ ܐܘ ܐܩܠܝܡܝܐ ܐܘ ܬܒܝܠܝܐ، ܡܨܝܬܘܢ ܡܙܝܕܝܬܘܢ ܠܗ، ܡܝܕܥܬܐ ܠܐ ܝܠܗ ܚܕ ܡܢܕܝ. ܫܘܩܐ ܐܡܐ ܒܬ ܗܘܐ ܕܘܟܬܢܝܐ محلي ܐܘ ܐܩܠܝܡܝܐ ܐܘ ܬܒܝܠܝܐ. ܒܬܪ ܡܐ ܕܥܒܕܝ ܬܦܪܝܬܐ ܕܬܓܪ̈ܬܐ، ܐܝܟܐ ܦܝܫܝ ܨܪܝܦܐ؟ عادة ܦܝܫܝ ܨܪܝܦܐ ܓܘ ܫܘܩܐ. ܡܬܪܣܐ، ܨܪܦܬܐ ܐܘ ܦܠܚܬܐ ܕܡܦܪܝܢܝܬ̈ܐ ܝܠܗ ܚܕ ܡܢ ܐܣܛܘܟܣ̈ܐ ܪ̈ܫܝܐ ܓܘ ܥܡܠܝܬܐ ܕܬܦܪܝܬܐ. ܒܬܪ ܥܡܠܝܬܐ ܕܬܦܪܝܬܐ، ܟܠ ܥܡܠܝܬܐ ܕܬܦܪܝܬܐ ܒܥܝܐ ܠܗ ܡܨܪܦܬܐ. ܐܢ ܬܓܪ̈ܬܐ ܟܡ ܬܪܣܝ ܠܗ. ܐܝܟܐ ܡܨܪܦܝ ܠܗ؟ ܕܐܟܝ ܕܐܡܪܢ ܓܘ ܫܘܩܐ. ܘܐܦ ܝܠܗ ܡܢ ܐܢܢܩܝܐ ܕܐܣܛܘܟܣ̈ܐ ܕܨܢܥܬܐ، ܝܥܢܝ ܫܘܩܐ، ܘܐܡܝܢܘܬܐ ܕܥܡܠܝܬܐ ܕܬܦܪܝܬܐ. ܕܗܘܝ استمرار ܓܘ ܥܡܠܝܬܐ ܕܬܦܪܝܬܐ ܘܠܐ ܕܗܘܐ ܫܘܩܐ ܩܐ ܨܪܦܬܐ ܕܐܢ ܬܓܪ̈ܬܐ. ܒܪܝܐ ܕܥܪܣܝ ܡܦܪܝܢܘܬܐ ܕܡܨܢܥ̈ܐ، ܐܘ ܡܦܪܝܢܘܬܐ ܕܡܨܢܥ̈ܐ، ܦܚܠܬܐ، ܡܦܪܝܢܘܬܐ ܕܡܨܢܥ̈ܐ ܙܘܕܢܬܐ ܠܗ ܪܫ. ܒܠܟܐ ܐܢ منتجات ܕمصنع ܒܪܐ ܓܘܝܗܝ ܥܪܣܝ ܠܟܦܫܬܐ ܘܣܡܝܪܘܬܐ، ܬܕܒܪ ܓܘܝܗܝ تكدس كساد، ܘܒܟܠܝܐ ܡܢ ܬܦܪܝܬܐ، ܒܟܠܝܐ ܡܢ ܬܦܪܝܬܐ. ܐܢ ܠܐ ܗܘܝܐ ܬܡܐ ܡܙܒܢܬܐ ܐܡܝܢܬܐ ܠܟܪܦܬܐ. ܒܠܟܐ ܐܘ مصنع، ܐܘ معمل ܕܝܠܗ ܡܬܪܘܣܐ، ܕܝܠܗ ܡܦܪܘܝܐ ܬܓܪ̈ܬܐ. ܐܢ ܠܐ ܐܬܝ ܠܡܙܒܘܢܐ ܒܨܘܪܬܐ ܐܡܝܢܬܐ ܐܢܐ ܟܪܦܬܐ ܘܐܢܐ ܬܦܪܝܬܐ، ܐܢ ܠܐ ܐܬܝ ܠܡܙܒܘܢܐ ܓܘ ܫܘܩܐ، ܒܬ ܒܪܐ ܓܘܗ ܣܡܝܪܘܬܐ ܘܟܦܫܬܐ، كساد. ܘܫܘܩܐ ܐܘ ܬܦܪܝܬܐ ܒܬ ܟܠܐ، مصنع ܒܬ ܟܠܐ. ܠܐܗܐ ܘܠܐ ܡܢ ܦܪܝܬܐ ܕܡܫܢܝܬܐ ܐܪܘܠ ܠܐܗܐ. ܝܥܢܝ ܓܪܓ ܗܘܐ تسويق مستمر ܬܐ بضايع، ܬܐ ܕܐܢܐ ܬܓܪ̈ܬܐ. ܡܢ ܗܕܟ ܒܥܝܐ ܠܗ ܦܪܝܬܐ ܕܡܫܢܝܬܐ، توفر نقل، ܐܘܪ̈ܚܬܐ ܕܡܫܢܝܬܐ ܪܒܐ، ܘܫܒܝܠܐ ܕܡܫܢܝܬܐ ܡܫܘܚܠܦܐ. ܬܡܐ؟ ܡܣܒܒ ܙܒܢܬܐ ܓܘ ܡܣܬܟܪܢܘܬܐ ܓܘ مفهوم ܕܝܗ، ܝܠܗ ܟܠ ܥܡܠܝܬ̈ܐ ܬܓܪ̈ܝܐ ܨܝܒܝ ܫܦܟܬܐ ܕܟܪܦܬܐ ܬܫܡܫܝܬܐ ܡܢ ܡܦܪܝܢܐ ܠܡܒܘܕܢܐ. ܐܘ ܝܠܗ تسويق، ܙܒܢܬܐ. ܝܥܢܝ ܟܠ ܥܡܠܝܬ̈ܐ تجارية ܬܓܪ̈ܝܐ ܬܕܒܪܝ، ܬܕܡܨܝܒܝ، توجه ܐܢܐ ܟܪܦܬܐ ܬܫܡܫܝܬܐ ܬܕܐܙܠܝ ܠܫܘܩܐ، ܝܥܢܝ ܬܐ ܩܐ ܡܦܪܝܢܐ، ܡܢ ܡܦܪܝܢܐ ܠܡܘܒܕܢܐ ܦܚܠܬܐ، ܝܥܢܝ ܡܢ المنتج، ܬܕܡܛܝ ܡܢ منتج ܠܡܘܒܕܢܐ. ܐܘܐ ܝܗܘܐ ܡܙܒܢܬܐ. ܐܘܐ ܝܠܗ ܚܕ ܡܢ ܫܘܩܐ ܬܒܝܠܝܐ ܪܒܐ. ܕܪܫܬܐ ܕܫܘܩܐ ܠܐܟܐ ܚܒܫܐ ܬܪܝ ܓܒܢ̈ܐ ܪ̈ܫܝܐ، ܚܕ ܡܢܗ ܝܠܗ ܪܘܝܚܘܬܐ ܗܢܐ ܘܡܢܝܢܐ ܕܐܢܫ̈ܐ ܒܕܪܝܐ ܙܒܢܝ ܠܬܓܘܪܬܐ ܐܘ ܬܓܘܪ̈ܬܐ ܓܠܝܚ̈ܐ. ܐܘܐ ܓܒܐ ܩܕܡܝܐ. ܝܥܢܝ ܗܘܐ سعة ܕܝܗ، ܪܘܝܚܘܬܐ، ܗܡ ܒܥܝܬ ܗܘܐ ܡܢܝܢܐ ܕܐܢܫ̈ܐ، ܩܡܘܕܝ؟ ܕܙܒܢܝ ܐܝ ܬܓܘܪ̈ܬܐ ܓܠܝܚ̈ܐ، المعروضة. ܓܒܐ ܕܬܪܝ ܝܠܗ ܡܨܝܬܐ ܙܒܢܢܬܐ. ܡܨܝܬܐ ܙܒܢܢܬܐ. ܘܐܗܐ ܐܣܪܐ ܒܫܘܝܐ ܕܚܝܘܬܝܗܝ. ܠܐ ܒܣ ܕܗܘܐ، ܠܐ ܒܠܚܘܕ ܗܘܐ ܡܢܝܢܐ ܕܐܢܫ̈ܐ ܓܘ ܕܗܝ ܦܢܝܬܐ ܩܙܒܢܬܐ ܕܬܓܘܪ̈ܬܐ، ܐܠܐ ܗܘܬ ܠܗܝ ܡܨܝܬܐ ܙܒܢܢܬܐ، ܝܥܢܝ قدرة شرائية ܗܘܬ ܠܗܝ. ܘܐܘܐ ܗܘܐ ܐܣܝܪܐ ܓܘ ܫܘܝܐ ܕܚܝܘܬܐ ܕܝܗܝ. ܟܡܐ ܕܗܘܐ ܫܘܝܐ ܕܚܝܘܬܐ ܕܝܗܝ ܪܡܢܐ، ܝܥܢܝ ܒܬ ܙܒܢܝ ܬܓܘܪ̈ܬܐ ܪܒܐ. ܟܡܐ ܕܗܘܐ ܫܘܝܐ ܕܚܝܘܬܝܗܝ ܟܘܦܐ، ܒܨܘܪܐ، ܘܗܕܟ ܒܬ ܒܨܪܝ ܙܒܢܬܐ ܕܝܗܝ ܡܢ ܕܐܢܐ ܬܓܘܪ̈ܬܐ. ܟܕ ܠܐ ܝܠܗ ܡܢܝܢܐ ܠܚܘܕܗ ܗܘ ܕܡܬܚܒ ܥܩܪܐ ܫܘܩܐ. ܠܐ، ܠܐ ܒܣ ܡܢܝܢܐ ܕܐܢܫ̈ܐ ܗܘ ܡܬܚܒ ܥܩܪܐ ܘܩܒܠܬܐ ܡܦܪܝܢܘܬܐ ܕܬܓܘܪ̈ܬܐ. ܒܪܝܐ ܕܫܘܝ ܬܪܝ ܡܕܝܢܬ̈ܐ ܓܘ ܡܢܝܢܐ ܫܟܝܢܐ. ܕܐܗܐ ܒܬ ܐܚܬܢ ܛܘܦܣܐ ܠܐܟܐ. ܒܠܟܐ ܟܕ ܗܘܐ ܬܪܝ ܡܕܝܢܬ̈ܐ ܟܐ ܐܢܫ̈ܐ ܫܟܝܢܐ ܡܢܝܢܐ ܡܢ ܚܕܕܐ ܗܘܝ. ܐܠܐ ܠܐ ܗܘܐ ܠܗ ܬܪܝ ܫܘܩ̈ܐ ܫܘܝܐ. ܒܣ ܫܘܩܐ ܕܝܗ ܬܪܘܝ ܠܐ ܝܠܗ ܡܢ ܚܕܕܐ. ܐܝܟ ܛܘܦܣܐ، ܫܘܩܐ ܕܕܟܐ ܓܘ ܒܢܓܠܕܫ ܝܠܗ ܓܘ ܐܣܝܐ، ܝܠܗ ܒܘܫ ܥܝܩܐ ܡܢ ܫܘܩܐ ܕܠܢܕܢ ܓܘ ܐܘܪܘܦܐ، ܓܘ Europe. ܐܦ ܕܝܠܗ ܩܘܪܒܝܘܬܐ ܡܢܝܢܐ ܫܟܝܢܐ. ܡܢܝܢܐ ܫܟܝܢܐ ܓܘ ܕܟܐ ܘܓܘ ܠܢܕܢ ܡܢ ܚܕܕܐ ܝܠܗ. ܒܣ ܫܘܩܐ ܠܐ ܝܠܗ ܡܢ ܚܕܕܐ. ܣܒܒ ܐܝܐ ܫܘܝܐ ܕܚܝܘܬܐ ܓܘ ܒܢܓܠܕܫ ܒܨܘܪܐ ܝܠܗ. ܐܦ ܟܕ ܡܕܝ ܝܠܗ ܫܘܝܐ ܕܚܝܘܬܐ ܕܫܟܝܢܐ ܓܘ ܠܢܕܢ. ܦܐܫ ܚܘܫܒܢܐ ܥܒܘܕܐ ܫܘܩܐ ܐܣܛܘܟܣܐ ܐܣܝܐ ܡܢ ܐܣܛܘܟܣ̈ܐ ܕܝܬܒܬܐ ܨܢܥܬܢܝܬܐ ܒܨܘܪܬܐ ܕܝܠܢܝܬܐ. ܝܥܢܝ من عوامل التوطين، ܟܕ ܒܪܝܐ ܨܢܥܬܐ ܫܘܩܐ ܝܠܗ ܚܕ ܡܢܕܝ ܐܣܝܐ. ܐܝܟ ܨܢܥܝܬ̈ܐ ܕܡܛܝ ܢܦܩܬܐ ܕܡܫܢܝܬܐ ܡܦܪܝܢܘܬܝܗܝ ܠܫܘܩܐ ܒܚܡܘܬܐ ܥܠܝܬܐ ܡܢ ܢܦܩܬܐ. ܦܪܝܫܐܝܬ ܐܢ ܗܘܝ ܨܢܥܝܬ̈ܐ، ܝܥܢܝ ܕܗܘܝ ܢܦܩܬܐ ܕܡܫܢܝܬܐ ܥܠܝܐ ܗܠ ܡܛܝ ܠܫܘܩܐ بالنسبة، ܝܥܢܝ ܠܦܘܬ ܢܦܩܬܐ ܕܝܗ، ܒܚܡܘܬܐ ܢܦܩܬܐ ܕܝܗ. ܒܗܝ ܐܢ ܢܦܩܬܐ ܕܡܫܢܝܬܐ، ܡܦܪܝܢܘܬܐ ܠܡܥܒܕܢ̈ܐ، ܗܘܐ ܝܬܝܪ ܡܢ ܢܦܩܬܐ ܕܡܫܢܝܬܐ ܕܟܬܝܗܝ مصنعي، ܐܗܐ ܐܝܟܢܝܘܬܐ ܒܗܘܝܐ ܒܘܫ ܛܒܬܐ ܡܩܡܬܐ ܕܨܢܥܬܐ ܩܘܪܒܐ ܡܢ ܡܥܒܕܢܐ. ܝܥܢܝ ܐܢ ܗܘܐ ܢܦܩܬܐ ܕܡܫܢܝܬܐ ܕخامات ܕܟܬܐ، المصنع، ܚܠܛܐ. ܢܦܩܬܐ ܕܡܫܢܝܬܐ ܡܦܪܝܢܘܝܬ̈ܐ، المنتجات. ܐܢ ܗܘܐ ܢܦܩܬܐ ܕܡܫܢܝܬܐ ܐܢܐ ܬܓܪ̈ܬܐ، ܡܦܪܝܢܘܬܐ ܠܡܥܒܕܢܐ، المستهلك، ܝܥܢܝ ܓܘ ܫܘܩܐ، ܐܢ ܝܠܗ ܒܘܫ ܪܒܐ ܐܢ ܢܦܩܬܐ ܡܢ ܢܦܩܬܐ ܕܡܫܢܝܬܐ ܕܟܬܐ المصنع، ܒܐܝܐ حالة، ܒܐܝ ܐܝܟܢܝܘܬܐ، ܒܘܫ ܛܒܬܐ ܝܠܗ ܡܩܡܬܐ ܕمصنع ܩܘܪܒܐ ܡܢ ܡܥܒܕܢܐ، ܝܥܢܝ ܩܘܪܒܐ ܕܗܘܐ ܡܢ ܫܘܩܐ. ܐܢ ܡܥܒܕܢܐ ܝܗܘܐ ܟܢܘܫܝܐ ܒܪܢܫܝܐ ܐܘ ܨܢܥܝܬ̈ܐ ܐܚܪ̈ܢܐ. ܐܢ ܕܝܠܗ ܡܥܒܕܢܐ مستهلك عبارة عن ܟܢܘܫܝܐ ܒܪܢܫܝܐ، ܐܢ ܗܘܐ ܨܢܥܝܬ̈ܐ ܐܘ ܨܢܥܝܬ̈ܐ ܐܚܪ̈ܢܐ. ܬܢܐ ܚܕܐ ܓܗܐ ܐܚܪܬܐ ܐܝܐ ܒܐܡܪܢ ܬܐ ܦܪܡܝܬܐ. ܐܢ ܢܦܩܬܐ ܕܡܫܢܝܬܐ ܕܡܦܪܝܢܘܬܐ، ܝܥܢܝ نقل المنتجات ܒܬܪ ܬܪܨܬܝܗܝ ܓܘ معمل. ܐܢ ܢܦܩܬܐ ܕܡܫܢܝܬܝܗܝ ܠܫܘܩܐ ܗܘܝܐ ܥܠܝܬܐ ܒܘܫ ܪܒܐ ܡܢ ܢܦܩܬܐ ܕܡܫܢܝܬܐ ܕܟܬܝܗܝ، ܒܘܫ ܪܒܐ ܝܠܗ ܡܢ ܡܫܢܝܬܐ ܕܐܢܝ خامات ܕܝܗܝ، المصنع، ܒܐܝܐ حالة ܠܐ. ܒܐܝܐ ܐܝܟܢܝܘܬܐ ܓܪܓ ܗܘܝܐ مصنع ܒܘܫ ܛܒܬܐ ܝܠܗ ܡܩܝܡܝ ܠܗ ܩܘܪܒܐ ܕܡܥܒܕܢܐ، ܝܥܢܝ ܕܗܘܐ ܩܘܪܒܐ ܕܫܘܩܐ ܒܘܫ ܨܦܝܝ ܝܠܗ ܬܕ ܠܐ ܐܙܠ ܢܦܩܬܐ ܪܒܐ. ܒܨܘܪܬܐ ܓܘܢܝܬܐ ܡܨܝܢܬܐ ܝܠܗ ܐܣܝܢܬܐ ܕܨܢܥܝܬ̈ܐ ܕܡܚܙܝ ܣܪܛܐ ܚܝܠܢܬܐ ܒܫܘܩܐ ܠܐܢܐ ܟܢܘܫܝܬ̈ܐ. ܐܢܐ ܟܠܗ ܝܠܗ ܐܣܝܪܐ ܓܘ ܫܘܩܐ. ܡܢܕܝ ܩܕܡܝܐ، ܨܢܥܝܬ̈ܐ ܡܦܪܝ ܡܦܪܝܢܘܝܬ̈ܐ ܕܚܪܘܝ ܒܣܘܪܗܒܐ، ܝܥܢܝ ܓܠܕܐ ܚܪܘܝ، ܩܪܘܪܐ ܚܪܘܝ، ܒܬܪ ܬܪܨܬܝܗܝ. ܐܝܟ ܨܢܥܬܐ ܡܦܪܝܢܘܝܬ̈ܐ ܕܚܪܘܝܬ̈ܐ ܘܬܠܓܐ. ܐܦ ܨܢܥܝܬ̈ܐ ܛܠܒܝ ܦܠܚܬܐ ܡܦܪܝܢܘܝܬ̈ܐ ܝܪܥܕܝ̈ܐ، ܝܥܢܝ ܗܘܐ طازج ܒܣܘܪܗܒܐ ܡܥܒܕܢܐ، ܐܝܟ ܨܢܥܬܐ ܕܠܚܡܐ، ܡܝ ܫܚܝܢܐ ܘܚܬܐ. ܦܐ ܐܢܐ ܨܢܥܝܬ̈ܐ ܓܪܓ ܘܠܐ ܬܐ ܨܢܥܝܬ̈ܐ ܕܝܗ ܩܘܪܒܐ ܡܢ ܫܘܩܐ. ܨܢܥܝܬ̈ܐ ܬܪܝ، ܐܢܝ ܨܢܥܝ̈ܬܐ ܕܡܦܠܚ ܓܪ̈ܬܐ ܡܣܪܗܒ̈ܐ ܕܬܘܪܬܐ، ܐܝܟ ܨܢܥܬܐ ܕܙܓܘܓܝܬܐ، زجاج، ܘܚܨܦܝ̈ܬܐ، الخزفيات. ܘܐܢܝ ܨܢܥܝ̈ܬܐ ܫܡܝܗܝ ܕܝܠܗ ܩܒܠܢ̈ܐ ܠܬܘܪܬܐ ܒܣܘܪܗܒܐ، ܐܘ ܟܡܫܢܬܝܗܝ ܦܪܝܫܐܝܬ ܐܢ ܗܘܐ ܡܫܢܝܬܐ ܪܚܩܝܬܐ ܓܘܪܐ. ܪܒܐ ܡܫܢܝ ܕܘܟܢ̈ܐ ܪܚܩܐ، ܦܝ ܬܘܪܝ. ܟܐ ܛܠܒܐ ܡܠܝܬܐ ܐܘ ܣܪܬܝܗܝ، ܐܘ ܐܢ ܛܠܒܐ ܡܠܝܬܝܗܝ ܐܘ ܣܪܬܝܗܝ، ܒܥܝܐ ܝܠܗ ܝܥܢܝ ܡܬܘܒܐ ܒܚܕ ܐܘܪܚܐ ܕܝܠܢܝܬܐ ܚܨܐ، ܩܕ ܡܥܒܕ ܠܙܝܕܬܐ ܕܝܘܩܪܐ ܘܢܦܩܬܐ ܕܡܫܢܝܬܐ. ܘܗܕܟ ܒܘܫ ܛܒܬܐ ܝܠܗ ܩܝܡܬܐ ܕܐܢܝ ܨܢܥܝ̈ܬܐ ܠܘܬ ܐܘ ܩܘܪܒܐ ܡܢ ܫܘܩܐ. ܣܒܒ ܐܡܐ ܒܬ ܬܘܪܝ ܓܠܕܐ، ܣܘܪܗܒܐ ܕܝܗ ܬܘܪܬܐ ܓܠܕܐ، ܐܘ ܐܢ ܕܪܝ ܠܗ ܒܚܕ ܐܣܟܝܡܐ ܡܠܝܬܐ ܐܘ ܣܪܬܝܗܝ ܕܝܠܢܝܬܐ، ܒܥܝܐ ܝܠܗ ܡܙܝܕܬܐ ܕܝܘܩܪܐ ܘܗܕܟ ܒܘܫ ܒܙܝܕܝ ܢܦܩܬܐ ܕܡܫܢܝܬܐ. ܦܐ ܒܘܫ ܛܒܬܐ ܝܠܗ ܫܡܩܡܝ ܠܗ، ܒܢܝ ܠܗ ܩܘܪܒܐ ܐܘ ܓܒ ܫܘܩܐ. ܕܬܠܬܐ، ܐܝܬܢ ܨܢܥܝ̈ܬܐ ܕܡܦܪܝ ܬܓܪ̈ܬܐ ܓܘܪ̈ܐ ܕܥܓܪܐ. حجم ܕܝܗ ܓܘܪܐ، ܒܣ ܝܠܗ ܐܪܙܢ. ܐܝܟ ܨܢܥܬܐ ܕܠܒܢܐ، طابوق، ܨܢܥܬܐ ܕܓܝܣܐ، ܨܢܥܬܐ ܕܟܪܦܬܐ ܐܪܙܢ، الأثاث ܝܥܢܝ، ܕܝܠܗ ܐܪܙܢ. ܘܐܢܝ ܗܘܝ ܩܘܪܒܐ ܡܢ ܫܘܩܐ، ܩܡ تمام، ܣܒܒ ܪܚܩܐ ܡܢ ܦܪܥܬܐ ܕܢܦܩܬܐ ܥܠܝܬܐ ܕܡܫܢܝܬܐ، ܕܡܦܪܝܢܘܬܝܗܝ ܐܪܙܢ. ܕܗܘܝ ܩܘܪܒܐ ܡܢ ܫܘܩܐ ܕܠܐ ܙܝܕܝ ܢܦܩܬܐ ܐܠܗ ܒܘܫ ܪܒܐ. ܐܝܬܢ ܨܢܥܝ̈ܬܐ ܐܚܪ̈ܢܐ، ܐܢܝ ܣܢܩܝ ܠܐܝܕܬ̈ܐ ܦܠܘܚܝ̈ܐ ܪܒܐ. ܘܟܠܝܗܝ ܦܢܝ̈ܬܐ ܚܒܝܣܐ ܒܫܟܝܢ̈ܐ، ܗܘܝ ܫܘܦܢ̈ܐ ܚܫܝܚ̈ܐ ܠܝܬܒܬܐ، ܝܥܢܝ ܡܩܡܬܐ ܕܡܨܢܥܐ. ܟܠ ܦܢܝ̈ܬܐ ܕܝܠܗ ܚܒܝܣܐ ܒܫܟܝܢ̈ܐ. ܟܕ ܡܛܥܠܝ ܫܟܝܢ̈ܐ ܠܐܟܐ ܚܕ ܓܪܐ ܡܙܕܘܓܢܐ، ܝܥܢܝ ܚܕ ܡܛܥܠܝ ܚܕ دور مزدوج. تمام؟ ܡܣܒܒ ܐܢܝ ܡܩܪܒܝ ܠܨܢܥܬܐ ܣܢܝܩܘܬܐ، ܝܥܢܝ ܦܠܚܝ ܟܐ ܡܨܢܥܐ، ܐܝܕܝܗܝ ܦܠܘܚܝܬܐ ܝܠܗ. ܘܐܦ ܐܝܬܠܗܝ، ܝܠܗܝ ܐܢܝ ܒܓܢܗ ܝܠܗܝ ܫܘܩܐ ܠܡܘܒܕܬܐ ܕܐܢܝ ܡܦܪܝܢܘܝܬ̈ܐ. ܐܢܝ ܝܠܗܝ ܐܝܕܐ ܦܠܘܚܝܬܐ ܘܝܠܗܝ ܗܪ ܒܗܝ ܥܕܢܐ ܝܠܗܝ ܐܢܝ ܡܘܒܕܢ̈ܐ، ܫܘܩܐ ܡܘܒܕܢܐ ܕܐܢܝ ܡܦܪܝܢܘܝܬ̈ܐ. ܡܢ ܕܐܢܝ ܨܢܥܝ̈ܬܐ ܐܝܬܢ ܬܚܪܚ ܨܢܥܬܐ ܛܥܠܬܐ ܕܫܒܪ̈ܐ، ܛܥܠܝܬ̈ܐ ܕܫܒܪ̈ܐ، ألعاب الأطفال، لعب الأطفال، ܨܢܥܬܐ ܕܡܐܢ̈ܐ ܕܣܩܠܬܐ، أدوات التجميل، ܘܐܝܬܢ ܨܢܥܬܐ ܕܡܐܢ̈ܐ ܕܟܗܪܒܐ ܩܠܘܠ̈ܐ، ܘܨܢܥܬܐ ܕܓܘܠ̈ܐ، ܕܠܒܘܫ̈ܐ. ܐܢܝ ܨܢܥܝ̈ܬܐ ܒܥܝܐ ܝܠܗ ܐܝܕܐ ܦܠܘܚܝܬܐ ܪܒܐ، ܘܝܠܗ، ܝܥܢܝ ܩܐ ܡܘܒܕܬܐ، ܡܦܪܝܢܐ ܕܝܠܗ ܩܐ ܡܘܒܕܬܐ ܒܘܫ ܪܒܐ ܫܟܝܢ̈ܐ. ܡܢ ܗܕܟ ܟܐ ܩܝܡܝ ܩܘܪܒܐ ܕܦܢܝ̈ܬܐ ܕܗܘܝ ܫܟܝܢ̈ܐ ܪܒܐ، ܝܥܢܝ ܩܘܪܒܐ ܕܫܘܩܢ̈ܐ. ܢܘܩܙܐ ܕܚܡܫܐ، ܨܢܥܝ̈ܬܐ ܛܠܒܝ ܗܘܠܐ ܩܕܡܝܐ ܒܟܡܝܘܬܐ ܒܨܘܪܐ. ܐܢܝ ܨܢܥܝ̈ܬܐ ܠܐ ܛܠܒܝ ܪܒܐ ܡܢ ܗܘܠܐ، ܐܠܐ ܗܘܝ ܒܨܘܪܐ ܡܢ ܗܘܠܐ ܩܕܡܝܐ. ܡܨܝܢܬܐ ܝܠܗ ܠܐܟܐ ܡܫܢܝܬܐ ܒܦܫܝܛܘܬܐ ܘܒܢܦܩܬܐ ܕܡܫܢܝܬܐ ܐܪܙܢ. ܐܢܝ ܕܠܐ ܐܣܪܝ ܒܫܘܦܐ ܡܬܚܒܐ، ܢܬܦܝ ܨܘܒ ܫܘܩܐ ܐܝܟ ܨܢܥܬܐ ܕܦܠܣܬܝܟ، ܩܠܘܠܐ ܝܠܗ، ܘܠܐ ܒܥܝܐ ܗܘܠܐ ܩܕܡܝܐ ܪܒܐ، ܘܨܢܥܬܐ ܕܐܣܢ̈ܐ ܟܗܪܒܝ̈ܐ، ܐܣܢ̈ܐ ܡܝܟܢܝܟܝ̈ܐ ܩܠܘܠ̈ܐ. ܝܥܢܝ ܠܐܟܐ، ܗܘܠܐ ܩܕܡܝܐ، ܐܢܝ ܨܢܥܬܐ، ܗܘܠܐ ܩܕܡܝܐ ܛܠܒܐ ܠܗ ܝܠܗ ܟܡܝܘܬܐ ܒܨܘܪܐ. ܡܢ ܗܕܟ ܡܨܝܢܬܐ ܝܠܗ ܡܫܢܝܬܝܗܝ ܒܣܢܝܘܬܐ ܘܢܦܩܬܐ ܕܝܗܝ، تكلفة ܕܝܗܝ ܝܠܗ ܗܡ ܒܨܘܪܐ. ܒܨܘܪܐ. ܘܠܐ ܐܣܪܐ ܟܘ ܚܕ ܫܘܦܐ، ܘܡܪܐ ܠܐ ܢܬܦܐ ܠܗ ܠܐܟܐ ܨܘܒ ܫܘܩܐ، ܠܐ ܝܠܗ ܫܪܛ ܕܗܘܐ ܩܘܪܒܐ ܫܘܩܐ، ܡܐܟ ܦܠܣܬܝܟ ܘܨܢܥܬܐ ܕܐܣܢ̈ܐ حتى ܐܢ ܕܗܘܐ ܪܚܩܐ ܡܢ ܫܘܩܐ. ܣܒܒ ܐܪܙܢ ܝܠܗ، ܘܡܫܢܝܬܝܗܝ ܘܗܘܠܐ ܩܕܡܝܐ ܚܢܟܝ ܠܗ ܐܢ ܛܠܒܐ ܠܗ، ܡܦܠܚܝ ܠܗ ܟܘ ܨܢܥܬܐ. ܢܘܩܙܐ ܕܐܫܬܐ، ܨܢܥܝ̈ܬܐ ܕܙܝܕܝ ܡܢ ܝܘܩܪܐ ܥܘܓܪܝܐ ܕܗܘܠܐ ܩܕܡܝܐ ܡܘܦܠܚܐ ܒܬܪܨܬܝܗܝ. ܝܥܢܝ، ܟܘ ܬܪܨܬܐ ܕܝܗܝ، ܐܝܓܗ ܕܬܪܨܝ ܠܗܝ، ܟܐ ܙܝܕܝ ܡܢ ܝܘܩܪܐ ܘܡܢ ܥܓܪܐ ܕܗܘܠܐ ܩܕܡܝܐ ܕܝܗܝ. ܐܝܟ ܨܢܥܬܐ ܕܫܬܝܬܐ، ܗܘܦܝܐ ܘܦܘܝܓܐ. ܝܥܢܝ مشروبات غازية ومرطبات، ܦܘܝܓܐ. ܘܠܐ ܚܡܐ ܥܠ ܨܢܥܬܐ ܕܡܟܦܫܬܐ ܕܪܕܝܬܐ، ܡܩܝܪܢܝܬܐ، ܐܝܟ ܛܘܦܣܐ، ܪܕܝܬܐ ܙܝܕ ܥܓܪܐ ܡܢ 6 ܠ15 ܥܦܝܦ̈ܐ، ضعف ܥܓܪܐ ܕܐܣܢ̈ܐ ܡܢ̈ܐ ܦܝܫ ܠܗ ܡܬܘܪܨܐ ܡܢܗ. ܐܣܢ̈ܐ ܡܢ̈ܐ ܕܡܝܬܝ ܠܗ ܡܓܡܥܝ ܠܗ، ܒܨܘܪܐ ܗܘܝ. ܐܠܐ ܒܬܪ ܬܪܨܬܝܗܝ، ܡܟܦܫܬܝܗܝ ܘܬܪܨܬܝܗܝ، ܟܐ ܙܝܕܝ ܥܓܪܐ ܕܝܗܝ ܪܒܐ. ܡܢ ܗܕܟ ܗܘܐ ܠܗ ܩܝܡܬܐ ܩܘܪܒܐ ܕܫܘܩܐ. ܐܝܬܢ ܨܢܥܝܬ̈ܐ ܐܚܪ̈ܢܐ ܕܗܘܝ ܓܘܗ ܐܣܛܘܟܣܐ ܕܡܘܝܬܐ ܦܪܨܘܦܝܐ. ܝܥܢܝ ܝܠܗ ܠܐܟܐ عنصر الاتصال الشخصي، ܡܘܒܕܢܐ ܠܝܕܥܬܐ ܥܠ ܡܚܒܬܐ ܘܪ̈ܓܝܬܐ ܐܢܢܩܝ̈ܐ ܐܝܟ ܨܢܥܬܐ ܕܠܒܘܫ̈ܐ ܡܛܝܒ̈ܐ ܘܨܘܠ̈ܐ ܘܬܨܒܝܬ̈ܐ ܘܡܘܒܝܠ̈ܐ. ܐܢܐ ܝܥܢܝ ܓܪܓ ܗܘܝܬ ܡܦܪܝܢܐ ܗܘܐ ܠܡܘܝܬܐ اتصال ܟܘ ܦܪܨܘܦܝܐ ܡܢ ܡܘܒܕܢܐ. ܬܕ ܝܕܥ ܡܐ ܝ ܡܚܒ، ܡܐ ܝܠܗܝ رغبات ܕܝܗ، ܪ̈ܓܝܬܐ ܕܝܗ ܩܕ ܡܬܪܨܝ ܐܢܐ ܨܢܥܝ̈ܬܐ ܕܒܥܝ ܗܘ، ܡܚܒ ܠܗ ܗܘ. ܡܢܕܝ ܕܬܡܢܝܐ، ܨܢܥܝ̈ܬܐ ܕܗܘܝ ܗܘܠܗ ܩܕܡܝܐ ܐܦ ܡܦܪܝܢܘܬܝܗܝ، ܠܐ ܥܪܝܨܐ ܠܚܪܒܐ، ܡܬܚܐ ܕܡܫܢܬܝܗܝ، ܠܐ ܚܪܒܝ. ܒܬܪ ܡܐ، ܝܥܢܝ ܕܡܫܢܝ ܠܗܝ. ܘܐܘ ܠܐ ܚܠܦܝ ܝܘܩܪܐ ܕܝܗ ܐܘ ܥܩܪܝܗܝ، ܠܐܢ ܬܦܪܝܬܐ ܡܢ ܝܘܩܪܐ ܐܘ ܥܩܪܐ ܕܗܘܠܗ ܩܕܡܝܐ. ܐܝܟ ܨܢܥܬܐ ܕܙܩܘܪ̈ܐ. ܙܩܘܪ̈ܐ ܕܐܟܝ ܕܝܠܗ، ܠܐ ܙܝܕܝ ܘܠܐ ܒܨܪܝ. ܟܡܐ ܕܡܫܢܝ ܠܗ، ܟܡܐ ܬܪܩܐ ܠܝܬ ܟܘ، ܝܥܢܝ ܟܘ ܠܐ ܗܝܡܐ ܠܗܝ ܡܫܢܝܬܐ. ܘܠܐ ܚܪܒܝ، ܠܐ ܒܪ ܟܘ ܡܢܕܝ ܠܗܝ. ܢܘܩܙܐ ܕܬܫܥܐ، ܨܢܥܬܐ ܕܬܫܡܫܝܬ̈ܐ ܓܘܢܝ̈ܐ. ܐܝܟ ܨܢܥܬܐ ܕܬܪܨܐ ܕܪ̈ܕܝܬܐ ܝܠܗ، ܕܐܡܪܝ ܠܗ الخدمات العامة، ܨܢܥܬܐ ܕܪ̈ܕܝܬܐ، ܡܨܦܝܬܐ ܕܡܝ̈ܐ ܐܘ ܡܘܠܕܬܐ ܕكهرباء. ܐܢܐ خدمات عامة ܝܠܗ ܬܐ ܡܘܒܕܢ̈ܐ، ܬܐ ܐܢܫ̈ܐ. ܨܢܥܝܬ̈ܐ ܐܚܪ̈ܝܐ ܝܠܗ، ܫܡܫܝ ܨܢܥܝܬ̈ܐ ܐܚܪ̈ܢܐ، ܝܥܢܝ ܨܢܥܝܬ̈ܐ تقدم صناعات ܐܚܪ̈ܢܐ، ܐܘ ܐܘܡܢܘܬܐ ܕܝܠܢܝܬܐ ܓܘ ܫܘܩܐ، ܐܘ حرف ܦܝܫܝ ܕܝܠܢܝ̈ܐ ܓܘ ܫܘܩܐ، ܐܝܟ ܨܢܥܬܐ ܕܙܩܘܪܐ، ܕܢܬܦܝ ܨܢܥܝܬ̈ܐ ܕܐܙܠܐ، الغزل، نسيج، ܐܝܐ ܙܩܘܪܐ ܐܬܝܐ ܡܢܗ ܐܙܠܐ. ܘܨܢܥܬܐ ܕܛܘܩܢ̈ܐ كهربائي ܢܬܦܝ ܠܗ ܨܢܥܬܐ ܕكرتون، ܣܒܒ ܒܥܝܐ ܝܠܗ ܩܦܙܬܐ ܘܚܙܢ. ܝܥܢܝ.